ສະບາຍດີພີ່ນ້ອງ ສະຫວັດດີເດີພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນພີ່ນ້ອງ ມາພໍ້ກັນແລ້ວກັບຊ່ອງບ່າວວົງ ກຳລັງຊິໄປກິນເຂົ້າພີ່ນ້ອງ ແຕ່ວ່າຖ້າອຳມາລາເພິ່ນແຕ່ງໂຕແລ້ວກ່ອນ ເພາະວ່າເພິ່ນຍັງໄປອາບນ້ຳ ແລ້ວກະໃສ່ເສື້ອຜ້າ ແຕ່ງໜ້າແຕ່ງຕາ ເພື່ອຊິໄປເຮັດຢູ່ເຮັດກິນພີ່ນ້ອງ. ດຽວຖ້າອຳມາລາມາຈັກຄາວ ຈັ່ງຊິໄປແຕ່ງຢູ່ຄົວກິນ ແຕ່ບໍ່ຮູ້ວ່າເພິ່ນຊິເຮັດເມນູອີ່ສັງ. ດຽວມາເບິ່ງກັນພີ່ນ້ອງວ່າເພິ່ນຊິເຮັດຫຍັງສູ່ບ່າວວົງກິນເຂົ້າເຊົ້າ. ຮະ? ຊິໄປໃສນີ້? ເຈົ້າວ່າເຈົ້າຊິເມືອຊະ? ຂ້ອຍຊິເມືອ. ເອີ ກໍເມືອ. ເອົ້າ ຢາກໄປໃສ? ເອົ້າ ໄປເຮືອນເຈຊີ ແລ້ວກໍຊິອອກເມືອ. ນັ້ນເດ ເຈົ້າມີທາງໄປ. ເຈົ້າເດຊະ? ໃຫ້ເຂົາໄປນຳບໍ່? ແລ້ວແຕ່. ບໍລິໂອລາວແຊັດມາວ່າ ເຈົ້າຊິເມືອນຳບໍ່? ຮະ? ລາວວ່າເຈົ້າຊິໄປເຮືອນລາວບໍ່? ບໍລິໂອແຊັດມາຖາມ. ຖາມຂ້ອຍ? ຖາມຂ້ອຍນີ້. ກໍຂ້ອຍ ຊິໄປຢູ່ບໍ່? ຂ້ອຍນຳບໍ່? ໃຫ້ໄປບໍ່ລະ? ກໍແລ້ວແຕ່ ລົດກໍມີ. ໂອ້ຍ ລົດຂ້ອຍຕີນຮົ່ວນະ. ເຈົ້າວ່າຂຶ້ນທາງນັ້ນມັນທາງບໍ່ດີ. ກັບລົງມາອີ່ຫຍັງ ຂ້ອຍເມື່ອຍ ກັບໄປກັບມາ. ມັນແຮງນະຕິ ຝົນກໍບໍ່ໄດ້ຕົກຫຼາຍມື້ລະ. ເບິ່ງ ມີລົດຫຼາຍຄັນຢູ່. ໄປຫາຕູດເປັດເຂົາເຈົ້າຈ້ະ. ສ້າງຄົນງານອີ່ຫຍັງ. ໂອ້ຍ ກ່ອນຊິພາເມືອພີ່ນ້ອງ ອັນໂທລະສັບມັນນອກອີກແລ້ວນີ້ນະ. ເປີດບໍ່ຂຶ້ນ ມັນຊອດ. ອັນນີ້ iPhone 11 Pro Max ຈ້າ. Accident ນະ ບໍ່ຂຶ້ນມາເລີຍ. ປະເດັນກໍຄືຈໍມັນແຕກພີ່ນ້ອງ ຈໍມັນແຕກ ແລ້ວນ້ຳມັນຊຶມເຂົ້ານີ້ນະ ຕອນຝົນຕົກ ຕອນດຳນາ ເຮັດໃຫ້ບອດມັນຊອດ ເພາະວ່າມັນເປັນເຄື່ອງປະກອບ ມັນບໍ່ມີຊິວກັນນ້ຳກັນຝຸ່ນ. ມັນປຽກມັນຊຸ່ມ ແລ້ວນ້ຳມັນເຂົ້າໄປທາງໃນຈໍນີ້ ຈໍມັນແຕກພີ່ນ້ອງ. ນີ້ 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 ບໍ່ໄດ້ຖາມ. ເອົ້າ ບອກຊື່ໆ. ມັນເຮັດໃຫ້ນ້ຳມັນຊຶມ ຫຼືວ່າອາຍນ້ຳ ຫຼືວ່າລະອອງນ້ຳນະ ມັນຊຶມເຂົ້າໄປໃນເຄື່ອງ ໃນຂ້າງໃນ ເຮັດໃຫ້ບອດມັນຊອດ ມັນກໍເປີດບໍ່ຂຶ້ນ ຕ້ອງປ່ຽນບອດໃໝ່ ປ່ຽນຈໍໃໝ່. ປະກັນກໍບໍ່ຮັບ ມັນຕົກແຕກແລ້ວເດ້. ບໍ່ວ່າຊິເປັນເຄື່ອງມືໜຶ່ງມືສອງ ຖ້າມັນຕົກພື້ນຕົກນ້ຳ ປະກັນເຂົາເຈົ້າຊິບໍ່ຮັບເລີຍ. ບໍ່ມີປະກັນ. ໄມ່ມີຈ້າ ປະກັນໝົດ. ລາຄາສີ່ຫ້າໝື່ນ ຫົກເຈັດໝື່ນ ຄັນມັນຕົກແຕກຕົກນ້ຳ ເຂົາເຈົ້າກໍບໍ່ຮັບເຄມຮັບປະກັນ. ມັນເປັນຄວາມສະຫຼາດໃຈຂອງລາວເອງ. ບ່າວວົງນອນໃສ? ບ່າວວົງນອນຢູ່ນີ້ພີ່ນ້ອງ. ລະດັບ iPhone ບໍ່ມີກັນນ້ຳ. ສ່ວນນັ້ນກໍເປັນສາວແຫງກັບຜົວເພິ່ນ. ສາວແຫງມື້ນີ້ເພິ່ນໄປທ່ຽວປະເທດໄທເດ້ ແຕ່ຄືບໍ່ພາຂ້ອຍໄປໄທແດ່ ອຳມາລາ? ແຕ່ຄືບໍ່ພາຂ້ອຍໄປຫຼິ້ນໄທແດ່? ຂ້ອຍອຸດສ່າຖືພາສປອດມາ. ໄປອອນລາຍເດ້. ບ່າວວົງນອນຢູ່ນີ້ເດີ ນອນຢູ່ນີ້ ບ່ອນປະຈຳ. ຢູ່ຫັ້ນຕາຍຫຍັງ ອອກບຸກລຸກແຕ່ໝູ່ແຕ່ເຊົ້າໆພຸ້ນ. ປຸກອີ່ຫຍັງອີກ ໃຜປຸກເຈົ້າເຊົ້ານີ້? ໂອ້ຍ ບໍ່ໄດ້ປຸກເຈົ້າຈ້າ. ຂ້ອຍກໍຕື່ນ ຕື່ນ. ຂ້ອຍລຸກໄປເກືອບປາໃຫ້ເຈົ້າ. ງາມຢູ່ເດ້ນີ້ ແຕ່ເສຍດາຍມັນຕົກແຕກແລ້ວ. ບໍ່ທັນຮູ້ລາຄາ ລາຄາກໍຈະໂຫດພໍສົມຄວນ. ສະບາຍດີຕອນເຊົ້າໆ ພີ່ນ້ອງ ກຳລັງຊິໄປເຮັດແນວຢູ່ແນວກິນ ຜັດກະເພົາບໍ? ກິນແລ້ວ. ຫື? ເຂົາກິນແລ້ວ. ເອົ້າ. ໄປຫາເຮັດກິນເອງ. ແຕ່ງໂຕຊິໄປລົງຫຍ້າຄືງາມແທ້. ຊິໄປກິນແກງເຫັດພີ່ນ້ອງ ຍັງບໍ່ແລ້ວກັບແກງເຫັດຢູ່ເດ້ນີ້. ອ້າວ ກໍນັດກັນວານຢູ່ໃສຊະ? ແກງເປັດ ແກງເຫັດ. ສາວຕຸ້ຍໄປຫາ. ເຫັດພໍນະ. ຈ້າ ຈ້າງວ່າຊັ້ນ. ຄືດິ ກອງຈຸນພູນ ຈຸນພູນວ່າຊັ້ນ. ເຫັດເຜາະຍັງຄືກອງຈຸນພູນຢູ່ ບໍ່ແມ່ນກ້ອນຫີນຕິ? ຈ້າງຊວນຖ່າຍຄລິບລະ. ຂ້ອຍ ລົງຄລິບແລ້ວຈ້າ. ຮະ? ລົງແລ້ວ. ໂອ້ ເລີຍຄລິບຢູ່. ຊ່ວງກອບໂກຍບໍ່? ໂອ້ ຂ້ອຍເສຍດາຍ ມັນປິດການສ້າງລາຍໄດ້ຂ້ອຍພໍດີເຄິ່ງເດືອນ ຫຼຽນຂ້ອຍບໍ່ແລ່ນໄປໃສເລີຍ. ແດດຄືເກົ່າມື້ນີ້. ໂອ້ ແປກແໝ ຄັນຂ້ອຍມາແລ້ວມັນແດດ ຂ້ອຍເມືອພັດຝົນຕົກ ເຊື່ອບໍ່? ຂ້ອຍເມືອບໍ່ເກີນສອງມື້. ແລງນີ້ນ້ອງຕ້ອງໄປ ມານີ້. ຊິເມືອແປງໂທລະສັບ ແລ້ວກະເຂົ້າແບັງ. ເຂົ້າຄົວ ເຂົ້າຄົວ. ເຮັດກັບເຂົ້າໃຫ້ເຈົ້ານາຍກ່ອນ ພີ່ນ້ອງເອີຍ. ເຈົ້ານາຍກໍບໍ່ທັນໄດ້ເມືອຢູ່ ສອງຄົນ ແຕ່ເຂົາກິນແລ້ວ. ດຽວກໍຊິມີເຈົ້ານາຍມາອີກຄົນໜຶ່ງ ມາຈາກໂປແລນ. ປາດ ມາຈາກຢູໂຣບ ມາໄກແທ້. ນີ້ FC ເຈົ້າບໍ່? ບິນມາເລີຍແຫຼະ. ມາລົງໃສ? ລົງອຸດອນ. ອໍ ມາລົງອຸບົນ. ຂ້າມທາງໃດ? ທາງເຂມມະລາດ. ບໍ່ຮູ້ວ່າເພິ່ນຊິຢູ່ໄດ້ຈັກມື້ເດ້. ຂ້າມປາກເຊ. ບໍ່ຮູ້ວ່າເພິ່ນຊິຢູ່ຈັກມື້. ຕອນແລກວ່າຊິລົງປາກເຊ ແບບ ຖ້າເພິ່ນມາບັດນີ້. ຢ່າລືມໄປແວ່ເອົາຕູ້ເດີ ໄປປາກເຊ. ມາສາມເທື່ອ. ມາ ແບກໃສ່ຫົວມາຫວາ. ກະຖອດເປັນຊິ້ນໆດີ. ກະໃສ່ກະສອບມາ. ເອີ ຈັ່ງຊັ້ນບໍ່? ປະກອບຢູ່ນີ້. ເອີ ຊັ້ນເຂົາຊິເອົາມາເປັນໄມ້ເປັນແຜ່ນມາ ແລ້ວກະມາປະກອບຢູ່ນີ້. ແມ່ຕູ້ເຕີຂ້ອຍເອົາ ເຂົາເອົາເປັນຊິ້ນເປັນຊິ້ນມາ. ໂອ້ຍ ບໍ່ແມ່ນ ຄົນລະອັນຈ້າ. ມັນຊິມາຖອດມາໄດ້ຈັ່ງນີ້ ມັນຕອກຕະປູແຮງ. ຕູ້ລາວຕົກແຕ່ງເປັນຊິ້ນມາໝົດທັງນັ້ນ. ກະແນມມາແລ້ວຕູ້ອັນນີ້. ພໍລະ ພໍລະເຈ້ ໂອ້ຍ ມັນຍັງເປັນນ້ຳຢູ່ ຢາກນອນຢູ່ນີ້ ຕື່ນເຊົ້າໂພດ. ເພື່ອ ມັນເຄີຍຕື່ນ ມັນກໍຕື່ນຊ່ຳນີ້ລະ. ດຳນາເສັດແລ້ວ. ຈັກນະ ມັນເຄີຍຕື່ນຊ່ຳນີ້. ເອື້ອຍ ດຳນາຫຼືບໍ່ດຳນາ? ດຳນາກໍເສັດແລ້ວ ຊິຕື່ນທຳໄມ? ມັນເຄີຍຕື່ນພີ່ນ້ອງ ມັນເຄີຍຕື່ນຊ່ຳນີ້ ຈະໄດ້ມາ ມັນເປັນການເຄີຍຊິນຂອງເຮົາ. ເມື່ອກ່ອນເພິ່ນເປັນນະພີ່ນ້ອງ ເປັນການເຄີຍຊິນ ເພາະອີ່ຫຍັງ? ມັນຕື່ນແຕ່ເຊົ້າເນາະ ເຮັດໄດ້ຊະ. ເພິ່ນເຄີຍຍ່າງຕາມກົ້ນວັດ ກົ້ນພະ ສາມະເນນ ອີ່ຫຍັງກໍເອີຍ ຫຍັງສາມະເນນວ່າຊັ້ນ. ອີ່ຫຍັງກໍ ກະພະເອີຍ ພະ ພະ ໄມ່ໃຊ່ ຄົນທີ່ເດີນຕາມພະໄປອະ. ອໍ ສັງກະລີ. ສັງກະລີ. ສັງກະລີ ປະຊິງົງ ສັງກະລີຄືຫຍັງ? ກໍຄືເດັກວັດນັ້ນລະພີ່ນ້ອງ. ເຂົາ ຄົນໄທນະ ເຂົາຮູ້ ຢູ່ຊິບໍ່ສັງກະລີ. ຄັນບໍ່ເມື່ອຍແຮງອີ່ຫຼີພີ່ນ້ອງ ເມື່ອຍຫຼືວ່າເມົາ ມັນຕື່ນສວຍໄດ້ອັນນັ້ນ ຫຼືວ່າບໍ່ສະບາຍ ຈັ່ງຕື່ນສວຍ. ເມົາຫຼືວ່າແຮງ ເອີ ຕື່ນສວຍ. ນ້ຳແມ່ນໃນຂວດອະ ມີໄໝ? ບໍ່ມີ. ໃສ່ນ້ຳນີ້ ເປີດລົງໃສ່ທີ ໂອ້ຍ ຊ່ວຍກັນໄມ່ໄດ້ຫຼືໄງ? ບໍ່ຕ້ອງນ້ຳເຍີະ. ຄົນໄທຫຼົງປະເທດມາພີ່ນ້ອງ ຄົນໄທຍັງຫຼົງປະເທດເບາະ. ໂອ້ຍ ຍັງອີກນະ ປຸງມັນ ໂອ້ນະ ປຸງມັນຮຽບຮ້ອຍແລ້ວໄງ ວ່າເຄັມແນ່ນອນເລີຍເນຍ. ຜັດກະເພົາຕ້ອງເຮັດເຜັດໆ ຈັ່ງແຊບ. ໄປ ນີ້ ມື້ຄືນເຜັດຍັງໄມ່ພໍ ຕຳກໍເຜັດ ນ້ຳພລິກກໍເຜັດ. ເຜັດໆ ບໍ່ແຊບແມ່ ຍັງບໍ່ຢາກໃຫ້ເຜັດໆ ຢູ່. ທັງທີ່ວ່າສຸກໄວບ່າ. ໂອ້ຍ ເຕົາແກັສ ໄມ່ໃຊ່ເຕົາຖ່ານ. ຖາມຄົນເຄີຍເປັນແມ່ຄົວເນຍ. ไม่ถูก ไม่ถูก มันจะหน้าตาแบบไหน ถ้ามันไม่ถูก ถ้ามันไม่ถูก มันก็มีเลือดออกมา ປາໝຶກມີເລືອດຊະບໍ່? นี่แสดงว่ามันถูก ເອີຍ ເປັນຕາເຊື່ອຢູ່ບໍ່ແມ່ຄົວແບບນີ້ພີ່ນ້ອງ? ມັນເດ້ ຖົ່ວກູກໍລືມໄຖ ກະຈະເວົ້າຢູ່ນີ້ແຫຼະ. ຜັດກະເພົາມື້ນີ້ ຜັດກະເພົາໄຂ່ຈຽວ. ຫອມ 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 ແຕ່ບໍ່ຮູ້ວ່າລົດຊາດຊິເປັນຕາກິນບໍ່ ຫຼືວ່າຈັ່ງໃດ. ອັນນີ້ໄຂ່ຈຽວ ຄືໃສ່ຫອມຫົວໃຫຍ່ ຂ້ອຍບໍ່ມັກກິນຫອມຫົວໃຫຍ່. ຫອມແດງ. ຫອມແດງຂ້ອຍກໍບໍ່ມັກຄືກັນ ຂ້ອຍບໍ່ກິນເດີ. ບໍ່ກິນຫອມ ຮະ? ກິນຢູ່. ເລື່ອງມາກ ເອົ້າ ຢູ່ຄົນດຽວໄປ ໃຄຈະໄປຮູ້? ฉันไม่ใช่แฟนเธอ จะไปรู้เหรอ เธอไม่ชอบอันนั้น ไม่กินอันนี้. ຢາກເຮັດກິນເອງເນາະ ຢາກກໍທຳກິນເອງ. ໃຊ່. ບໍ່ຊີມອີກຕິ? ໝັ້ນໃຈສີມືຂະໜາດເນາະ. ໄດ້ກິນກໍຮູ້ວ່າມັນອະລ່ອຍ. ກິນແບບວ່າເຄັມ ໄປຫາອັນກວດເບິ່ງສຸຂະພາບໄຕ. ເສັດເປັນທີ່ຮຽບຮ້ອຍພີ່ນ້ອງ. ເຮັດຫຍັງຕໍ່ບັດນີ້? ກິນກັນ ກັນ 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 ກັນ. ໂອ້ຍ ບໍ່ໄດ້ເອີ້ນໝູ່ມາກິນເຂົ້າ. ເອົາມາລາ ເຮັດແນວໃດນີ້ນະ? ກິນເຂົ້າໜຽວກໍໄດ້. ເອົ້າ ແມ່ໃຫຍ່ ເຈົ້າກິນກ່ອນເດີ. ເອົານີ້ ເອົາ ຂ້ອຍຊິຕັກໃຫ້ເຈົ້ານີ້. ມາລາເປັນປະສາດນີ້. ເອົາ ຫຸງເຂົ້າຈັ່ງໄດ້ບໍ່ສຽບປັກບໍ່? ເອົາແມ່ ເອົາເຈົ້າກ່ອນເລີຍ ເອົາ. ອີຫຍັງ ຍັງເປັນເຂົ້າສານຄືເກົ່າຢູ່ພີ່ນ້ອງ. ສະຫຼຸບບໍ່ໄດ້ສຽບໝໍ້ ບໍ່ໄດ້ເປີດໝໍ້ ພີ່ນ້ອງເອີຍ ເບຣກຕົວເຂົາ. ບໍ່ ປານນັ້ນໂທມາຫາຂ້ອຍໄດ້ ເຮັດຫຍັງກິນເດ້ ຂ້ອຍຊິຫຸງເຂົ້າໄວ້ ເພິ່ນວ່າ. ບໍ່ຕ້ອງກິນ ກິນເຂົ້າໜຽວກໍໄດ້. ເຊົ້ານີ້ກໍຂ້ອຍຂີ່ລົດມາ ເພິ່ນກໍຖ່າຍຄລິບ ຖ່າຍຄລິບແລ້ວເພິ່ນກໍເວົ້າເນາະ ເວົ້າ ເວົ້າໄປເວົ້າມາແນມເບິ່ງໂທລະສັບ ອ້າວ ບໍ່ໄດ້ຖ່າຍຫາແມ່ງ ເລີ່ມເປັນແຮງແລ້ວ. ເປັນແຮງແລ້ວ. ສະຫຼຸບກໍບໍ່ໄດ້ກິນເຂົ້າ ອັນ ໂອ້ ຊິສຽບໃໝ່ບໍ່ນະ ຖ້າບໍ່ນະ? ໂອ້ ເອົາໄປຫານອນກ່ອນ ຫານອນຖ້າກ່ອນ. ສາຍມັນກໍບໍ່ໄດ້ສຽບ ຫຍັງກໍບໍ່ໄດ້ສຽບ ມັນຊິສຸກບໍ່ເນາະ? ເພິ່ນເອົາມາເປັນນ້ຳຈັງເລງຢູ່ ຖ້າຕິ. ຮະ? ກິນເຂົ້າໜຽວເນາະ ເຈົ້າຊິໄປຖ້າບໍ່? ຖ້າກໍບໍ່ໄດ້ 10 ໂມງ 11 ໂມງພຸ້ນລະ. ໂອ້ຍ ແຕ່ຢາກຫົວ. ມາ ມາ ພີ່ນ້ອງ. ໄປນະ ໄປກົດຕຶບຊື່ໆ. ອັນນີ້ສົງໄສບໍ່ໄດ້ສຽບປັກ ເພິ່ນເອົາເຂົ້າເອົານ້ຳໃສ່ແລ້ວກໍໄປ ແລ້ວກໍໄປກົດຕຶບ ແລ້ວກໍ ສະຫຼຸບໄດ້ກິນເຂົ້າໜຽວແທນ. ສະຫຼຸບໄດ້ກິນເຂົ້າໜຽວແທນ. ໂອ້ ເອີຍ ສະບາຍດີເດີພີ່ນ້ອງ. ອັນນີ້ ກຳລັງຊິກິນແຊບໆ. ເອົາມາລາເຮັດເສດນີ້. ຂໍເຜື່ອລາວຮອດ 50 ຂໍວ່າລາວຊິຫຼາຍເຕີບຢູ່ ຂໍວ່າ ມັນຊິບໍ່ຮອດ. ບໍ່ຮອດຢູ່ແລ້ວເຈົ້ານະ ມັນບໍ່ຕາຍງ່າຍດອກ ແຕ່ວ່າຊິປະເປື່ອຍຫຍັງເນາະ ເທົ່ານີ້ແຫຼະ ເຮົາວ່າຫຼົງໆລືມໆ ລືມໃສ່ຊົງເສື້ອຊີ້. ຜັດກະເພົາບຸກກະບັງສຸກ. ເອົາໄປໄດ້ສະພັດນີ້ນະ ກໍຂວດ ມາກິນກັບຫຍັງຊະ? ຫຍັງ? ເຂົ້າໜຽວຕິ? ເຮົາວ່າກິນກັບເຂົ້າໜຽວກໍໄດ້ ປະຊາມາເຂົ້າຫຍັງ ເຂົ້າກ້ອງບໍ່ໄດ້ມີດອກ ຄືຂ້ອຍບໍ່ໄດ້ກິນເຂົ້າກ້ອງ. ກົດອັນ ມັນເລີ່ມຊິປັກບໍ່ ວ່າຈັ່ງໃດ? ເດົາມາດູລະ ເດົາເຫດການມາດູ. ປັກບໍ່ໄດ້ສຽບ. ເອົາໝໍ້ໃສ່ກົດປັບໂລດ ບໍ່ສຽບປັກ. ລາວຈະເຮັດລຸ້ນບລູທູດ ປັກໄຟບໍ່ສຽບ. ເປັນໄງ? ເມື່ອຍນຳເດ້ເນາະ. ກິນເປັນຈັ່ງໃດ? ເດ້ ຜັດກະເພົາເພິ່ນພີ່ນ້ອງນີ້ ຜັດກະເພົາເພິ່ນ ເພິ່ນຊິກິນກັບອັນ ເຂົ້າຈ້າວ ເຂົ້າຈ້າວ ເຂົ້າຈ້າວ. ຈາງບໍ່? ເອີ. ເພິ່ນກິນເຂົ້າຈ້າວແຊບໆ ຂ້ອຍຄິດຢາກ ຕື່ນມາ ເຂົ້າຈ້າວ ຕື່ນມາຢາກກິນຜັດກະເພົາ ໄຂ່ຈຽວ ລາດເຂົ້າໄຂ່ຈຽວນະ ຕອນແລກວ່າຊິເຮັດເປັນຈານ ຢາກກິນນັ້ນນະ. ຕອນແລກວ່າຊິຊວນເພິ່ນໄປບ້ານນາງຊີ ແລ້ວກໍໄປກິນຕົງຂ້າມບ້ານນາງຊີ ໄດ້ອາຫານຕາມສັ່ງເລີຍ. ໂອ້ ແມງວັນ ກິນແລ້ວເນາະ. ໂທມາແຕ່ເຊົ້າແມ່ ຊິກິນຫຍັງ ຊິກິນຫຍັງ ດຽວຊິຫຸງເຂົ້າ ເພິ່ນວ່າ. ມາແລ້ວ. ເຂົ້າບໍ່ໄດ້ຫຸງ ນີ້ເປັນຫຍັງຕົງເລງ ນີ້ຄືເຂົ້າມານີ້ແມ່. ສຽງເປລິງໂປ່ງເປ່ງນີ້ນະ. ກິນອັນ ຜົນເຫັດແທນ. ໄປກິນເປັດເຂົາເພິ່ນນະ. ເອົ້າ ເຂົາຊວນ ເຂົາຊວນເນາະ. ເຂົາຊວນ ເຂົາກໍມີແຜນກັນ ເຂົາບໍ່ໄດ້ເສຍເປັດງ່າຍໆ. ລົງຫຍ້ານະບໍ່? ບໍ່ແລ້ວ. ເຂົາເພິ່ນມອງລົງຫຍ້າ. ລົງຫຍ້າໃສ? ເຂົາໜ້າບ້ານມັນ. ໂອ້ ລາວບໍ່ໄດ້ຊິກິນຫຍ້າບໍ່? ສະແດງວ່າຫຍ້າມັນຫຼາຍເນາະ ຈັ່ງຊິດອກ. ປົກກະຕິເຂົາໜ້າບ້ານສ່ວນມາກເຂົາກໍບໍ່ຄ່ອຍລົງ. ສີດຢາຂ້າຫຍ້າ ມັນລົກຍາກ ເຂົາໜ້າບ້ານມັນຖີ່ ບໍ່ຄືເຂົາໜ້າດຳ ເຮົາຍ່າງໄປຕາມຮ່ອງໜ້າດຳເນາະ. ມັນບໍ່ເປັນແຖວເນາະ. ຢຽບເຂົ້າໄປນຳ ລົກໄປນຳເລີຍ. ຈັກງາມບໍ່ງາມ ເຂົາຢ່າໄປຫວ່ານ. ຄືກິນກະ ກິນຫຍັງ? ຈຳເປັນ. ກິນຫຍັງ? ກໍກິນ ເປັນຫຍັງ? ກໍໃສ່ຫົວຫອມ. ເປັນຫຍັງ? ແຄ່ໄປກິນຫົວຫອມ ຫອມໃຫຍ່ກໍບໍ່ກິນ ຫອມແດງບໍ່ກິນ ກໍສະບາຍໃສ່ຫອມ. ນີ້ແຫຼະ ບັດ FC ມານີ້ຊິອຸກ. ໂອເຄ ຢ້ານບໍ່ໄດ້ສຽບໝໍ້ອີກບໍ່? ຢ້ານບໍ່ລົງ. ຕື່ນເຊົ້າມາ ເຈົ້າສຽງດັງ. ທອດໄຂ່ໃສ່ຫຍັງວະ ຄືກຶດເນາະ? ໃສ່ເປືອກເດີ. ບໍ່ ໃສ່ໝູສັບ. ເມື່ອຄືນນີ້ກໍຍັງ ໃຜຊິກິນເຂົ້າມາຫຼາຍໆໜຶ່ງ ລະລືມກົດ ມັນເຮັດຈັ່ງໃດ ມັນຕັດໄປເອງ. ແມ່ນ ຫົວເລີຍ. ນີ້ເຂົາອີ່ມກໍມານັ່ງຖ່າຍເວົ້າກັນ ມາຫຼິ້ນບັດນີ້. ນີ້ອາຫານເບິດແລ້ວເດ້. ລືມກົດຄືນນີ້. ອາຫານກໍໄດ້ເຮັດກະບຸກກະບັງ ເພື່ອຊິແລ້ວແຕ່ລະຢ່າງ ແຕ່ເວັນເນາະ. ນີ້ມັນຈ້ຳກິນກັບ ເຊົ້ານີ້ກໍລືມຖ່າຍວ່າ ລືມກົດວ່າເຊົ້ານີ້ນະ. ອຳມາລາໄປແລ້ວພີ່ນ້ອງ ສະບອງໄປແລ້ວ. ເວົ້າໄປແບບ ມັນເຈີດລົດມາແຕ່ພຸ້ນ. ມັນເຈີດລົດມາແລ້ວພີ່ນ້ອງ ມັນເຈີດລົດມາແລ້ວ ມັນເອົາມາເຕັມລົດນີ້ພຸ້ນນະ ຍ່າງໄປຍ່າງມາຖ່າຍ ຍ່າງໄປມາ ໂອ້ຍ ບໍ່ໄດ້ກົດ. ວ່າເມື່ອໄດ້ຖ່າຍຄລິບ ສົມມຸດວ່າມັນບໍ່ໄດ້ກົດ ຫຼືວ່າເຮົາ ໂທລະສັບມັນເດ້ງຈັ່ງຊີ້ ເຮົາບໍ່ຮູ້ ຄືຕັ້ງກ້ອງ ເຮົາຕັ້ງທາງຫຼັງ. ຢ່າງເຊັ່ນເຮົາເຮັດຕຽມໂນ່ນຕຽມນີ້ເນາະ ຂອງເຮົາຕຽມເດ້ ເຮົາກໍເມື່ອຍພໍແຮງແລ້ວ ຊິມາຖ່າຍໃໝ່ມັນກໍບໍ່ຄືເດ້. ຕັ້ງໃຈ ຄືແລ້ວ ຖ່າຍຮອບສອງກໍຈະເປັນຈັ່ງໃດ? ຄົນມັນກໍອີ່ມແລ້ວຊີ້ ແນວເວົ້າກໍບໍ່ມີແນວເວົ້າເດ້ ບັດເຮົາເວົ້າບໍ່ແລ້ວບໍ່ເລີຍ ຈັກຊິເວົ້າອີ່ຫຍັງເດ້ບັດນີ້. ເວົ້າລຳມັນກໍບໍ່ນຽນເດ້ບັດ. ເປັນຕາຫົວ. ສະຫຼຸບໃຜກໍບໍ່ຢູ່ບາດ ໄປເບິດແລ້ວພີ່ນ້ອງ. ເຈົ້າແຮງໂກອິນເຕີບໍ່? ໄປຫາເຫັດແລ້ວ. ລືມທັງເງິນພ້ອມ. ໄດ້ຢູ່ເຫັດ. ວ່າ ມັນກໍບໍ່ເຈາະ ຄືວ່າແລ້ວເຂົ້າໄປໂດດບໍ່ໄດ້ຍິນນະ. ເປັນໄປ ໂອ້ຍ ມັນມາຕອນເຊົ້າເລີຍ. ເລີຍວ່າຢາກໃຫ້ເອົາເຫັດໄຂ່ມາຈີ່ເຕັມຕາ. ເຊົ້າເຮົາກໍເຜົາ ສາມພາບ ນີ້ເນາະ. ຈະໄປຫາອີກເດ້. ບໍ່ມີແລ້ວ ມັນຫ່ວຍບໍ່ຈັກ. ໄປຫາກຳລັງມ່ວນ ແຕ່ວ່າກັບນີ້ ມັນຈະໄດ້ອີກແລ້ວເນາະ. ມັນກໍພໍດີເລີຍ ເຫັດອອກ ເຫັດອອກ ຈັກວ່າອີຕີກັບຜົວນີ້ນະ ເຂົາຫ້າຄົນວ່າເມືອກ່ອນໝູ່. ໄປດິບໆໆ ເຫຼືອແຕ່ເຮົາສາມຄົນ. ອີອັນນີ້ເຫັນແກ່ໂຕ ອັນນີ້ສອງຜົວເມຍນີ້. ເປັນຫຍັງ? ເຂົາຫ້າຄົນເລີຍ ຄົນຕີກັນມາສອງສາມມື້ ແລ້ວກໍລອນມາຫຍັງວ່າຜີເຂົ້າ ແລ່ນມາໂນນແຫຼະ ແລ່ນຕະບາດມຶງ. ແລ່ນມາ. ມາໂນນ ຫົວບັນນະບາ. ເຂົາບັກຊູເຂົານະ ພໍຈະຖອນຍາອ່ອນນະ ຫາກັນປະມານຫົກເຈັດຄົນເນາະ ມາຫານະ. ຄົນຍັງຫາເຫັດຢູ່ ກູຕົກໃຈບັດນີ້ ສອງຜົວເມຍນີ້ຢ້ານ ເມືອກ່ອນສຸກູ ເມືອນຳ ເມືອນຳ ສຸກູຍັງຊິຫາຕໍ່ຢູ່. ໄປກ່ອນໝູ່ ໄປກ່ອນໝູ່. ຫາເຂົາແລ້ວມາ ເອົາກໍບໍ່ຢູ່ ກູຈຳກໍບໍ່ຢູ່. ສະຫຼຸບເຫັນຫຼືບໍ່ເຫັນ? ກໍມາແລ້ວກໍມາປຸ້ນຊາເລັງເຂົາ ມາຈອດຖິ້ມຢູ່ປ່າ. ຄົນກໍຕາມ ຕາມໄປມາຮູ້ຕອນບ່າຍ ຮອດບ້ານເວີນຄູນ. ເດັກນ້ອຍ ຍັງເດັກນ້ອຍເລີຍ ເປັນບ້າ. 89 ປີ. ສົງໄສອັນ ຄົງບໍ່ໄດ້ນອນ. ໝູ່ອອກມາແຕ່ຄຸກ ໄປສະຫຼອງກັນ. ສືບຂ່າວມາແລ້ວພີ່ນ້ອງ ສະຫຼອງ ສະຫຼອງສາມມື້ສາມຄືນບໍ່? ໂອ້ຍ ຂາແບ້ສອງໂຕ. ບັດນີ້ແບ້ກໍພາຂີ່ລອດຮອດພີ້ ໂນນຫ້ວຍແດງ. ສະຫຼຸບແລ່ນມາແຕ່ພຸ້ນຕິ? ແບ້ຫຼືມ້າ? ຕັ້ງແຕ່ຂົວບ້ານມຶງນັ້ນ ແລ່ນມາຕິ? ແລ້ວ ແບ້ຫຼືມ້າ? ຈັ່ງໃດ? ແບ້ຫຼືມ້າ ມັນກໍໄວປານນັ້ນວະ. ບັດໝູ່ນີ້ກໍແລ່ນນຳກົນໄດ້ຂີ່ລົດມາ. ກໍຂີ່ລົດນຳ ຜູ້ຂີ່ລົດ ຂີ່ລົດ ມາຫາກັນຢູ່ໂນນຫ້ວຍແດງ ບັດນີ້ກະປ່າມາຫາເຫັດແບບ ບັດນີ້ຜູ້ມາຫາເຫ່ຍ ບັດນີ້ ມາຫາເຫ່ຍ ໄປມາກັນເປັນກຸ່ມເດ້. ແລ້ວຜູ້ມາຫານຳກັນ ແລ້ວກໍເຫ່ຍອີກຜູ້ໜຶ່ງອີກ ຫາກັນອີກ. ໂອ້ຍ ຜູ້ມາຫາກໍຈັກອີ່ຫຍັງ ບໍ່ທັນໄດ້ຊ່ວງ ເພິ່ນບໍ່ຈັກທາງ. ຜູ້ມາຫາກໍຍັງດີແຫຼະ. ກູຖາມ ມຶງເບິ່ງ ມຶງຄິດເບິ່ງສະພາບ ຖາມເລີຍ ຍາມມັນອັນເດ້ ຢ່າຫຼິ້ນແລັບ ແລັບ ແລັບ ແລ້ວ ແຕ່ຢ່າງ ອີກໃຈ ໃຈສຽງຜົວຊິໜີຢູ່ກູບໍ່? ເຫຼືອກູອີຕຸ້ຍກັບນີ້ສາມຄົນຢູ່ປ່າ. ສົງໄສເຂົາຢ້ານຜູ້ມາຫານະ ບໍ່ຈັກ. ຢ້ານຜູ້ມາຫານ. ແລັບ ແລັບ ເຮົານັ້ນເຂົາກໍບໍ່ຢູ່ ຄັນອັນມັນເປັນແບບຄືເຈົ້າເວົ້າໃຫ້ອອກພາບໜ້າແບບນີ້ ເຮົາກໍບໍ່ຢູ່. ໂອ້ຍ ຄືຂະໜາດ ຄືຂະໜາດ ບັກຊູ ມຶງຈັກຢູ່ບັກຊູ? ຊູໃດ? ບັກ ມັນມີຫຍັງບັດ ບໍ່ຈັກເນາະ ມີຫຍັງບັດ ມັນຫີນ ຄັນເຫັນໜ້າແບບນີ້ເຮົາກໍໜີ ກໍລາວບໍ່ຢູ່ ເຫັດກໍບໍ່. ເຮຍ ມັນເອົາເມຍມາດົງແລ້ວ. ໂອ້ ນ້ອງຢາຍອ່ອນຢາຍທອນນີ້ແຫຼະ. ເຈົ້າຊູ້ນັ້ນບໍ່? ບັງເອີນຮູ້ຈັກກັບກູບັດ ຮູ້ຈັກ ມັນກໍຊູ້ແລ້ວ ທີ່ໂຊກທີ່ເສຍແລ້ວກໍຮູ້ຈັກເບິດ. ຕ້ອງ ແມ່ນ ກູຍ່າງຫາເຫັດຢູ່ ມາຫຍັງ ມາຫຍັງ ເຂົາຮູ້ຈັກກັນ. ເພິ່ນກໍມາຫາຄົນບັດ ສຸກເວົ້າກັນ ຢືນຟັງກັນ ພວກຫາເຫັດກໍເມືອເບິດ ພວກນັ້ນກໍມາເບິດຢູ່ ເວົ້າກັນແຊວໆ. ປາກກັນເລຍ ປາກກັນແບບ ຍັງປາກມັນແຫ້ງເດ້. ເມື່ອຍເນາະ ເມື່ອຍແນ່ ເພິ່ນກໍຍັງເລາະຫາຕໍ່ອີກເດ້. ກິນຢູ່ ເຂົາກໍບໍ່ໄດ້ຂໍນະ ເຂົາກໍບໍ່ໄດ້ໃຫ້ນະ ເຂົາກໍເລາະຫາຕໍ່ອີກ. ປ່າມັນບໍ່ແມ່ນນ້ອຍໆເນາະ ມາຫາເຫັດມັນກໍກວ້າງຢູ່ ສວນມັນສວນຫຍັງໄປລະ ຕົວມາຫາກໍເຫ່ຍອີກບາດ. ມັນບໍ່ມີໂທລະສັບມີຫຍັງ ໄປແລ້ວໂລດ. ທຳອິດນະ ຂ້ອຍໄປພໍ້ຢູ່ອັນນັ້ນ ຢູ່ທາງແດງຫັ້ນເດ້ ຢູ່ບ່ອນໜ້າເຈ້ຕຸ້ຍນັ້ນເດ້. ຂ້ອຍນີ້ຍ່າງຕາມທາງ ເຂົາເຈົ້າຂີ່ລົດມາ ເຂົາເຈົ້າກໍຈອດຖາມຂ້ອຍວ່າ ບ່າວ ຈະເຫັນຄົນຂີ່ລົດຊາເລ້ງມາຢູ່ບໍ່? ຂ້ອຍກໍເລີຍວ່າ ບໍ່ເຫັນ ຂ້ອຍຫາລົດ ຂ້ອຍຫາລົດ ຫາເຫັດຢູ່ກາງປ່າ ຫາກໍອອກມາ ວ່າ ໂອເຄ ຂອບໃຈ ຂອບໃຈ ເຂົາຂີ່ລົດໄປ ກໍບໍ່ໄດ້ຄິດຫຍັງ. ສົງໄສລົດຊາເລ້ງເຮົາຂີ່ກາຍນຳບໍ່ຈັກ ຊ່ວງໄປຕອນເຊົ້ານີ້ແມ່ນບໍ່ ຫຼືບໍ່ແມ່ນ ຈື່ຢູ່ບໍ່? ມັນຊິມີລົດຊາເລ້ງຄັນໜຶ່ງ ແລະລົດຈັກສອງຄັນ ຂ້ອຍຄິດວ່າເພິ່ນມາຫາເຫັດ. ກໍຈຳໄດ້ແຕ່ລົດແກ່ ລົດໄຖ ລົດໄຖ. ໂອ້ຍ ເຮັດຕະໜາເນາະ. ໂອເຄ ພີ່ນ້ອງ ກິນເຂົ້າແລ້ວກໍຊິເດີນທາງໄປບ້ານເຈ້ສີ ເກັບເຄື່ອງເກັບຂອງ ເພາະວ່າເຈົ້າຂອງເຮືອນກໍໄລ່ແລ້ວເດ້ ໄລ່ທາງອ້ອມ. ຮູ້ແລ້ວ ບັດນີ້ຮູ້ໂຕແລ້ວ. ໂອເຄ ພີ່ນ້ອງ ດຽວພໍ້ກັນໃໝ່ EP ໜ້າຈ້າ. ສະບາຍດີ ສະບາຍດີ.